ມີອະໄລຊິ? ເຮັດອີ່ຫຍັງ? ໄດ້ລອບປັດຈຸບັນນີ້ບໍ່? ເອີ ກໍມັນມີບັດເກົ່າຢູ່ເດີ. ບໍ່ແມ່ນບັດເກົ່າ ເອົາລອບນີ້ແມ່ນ ລອບທີ່ໄດ້ຢູ່ນີ້. ກໍໄດ້ຢູ່ເດ້. ເອີ ເຮັດຕໍ່ແມ່ ເຮັດຕໍ່ບັດໃໝ່. ເອີ ເຂົ້າໃຈຢູ່ ເຂົ້າໃຈຢູ່. ຂອງອັນພໍ່ໃຫຍ່ຈິດໄດ້ບໍ່? ພໍ່ໃຫຍ່ຈິດກໍໄດ້ ແຕ່ວ່າບໍ່ທັນໄດ້ເອີ້ນລາວມາ. ບໍ່ເອົາບັດລາວມາ ເອົາແຕ່ບັດມາ. ບັດມາຢູ່ຄ່ະ. ຄົນບໍ່ຕ້ອງມາ. ເອີ ອັນນີ້ຂອງພໍ່ໃຫຍ່ສົມຈິດ. ເບີມືຖື. ເບີມືຖືກັບເບີฉัນນີ້ແຫຼະ ດຽວຊິເອົາໃຫ້. ເອີ ເພາະວ່າມືຖືເຄື່ອງດຽວກັນ. ເອີ ມັນບໍ່ມີມືຖືດອກ ບໍ່ມີເງິນເຕີມ. ກໍດີແລ້ວ ໃຊ້ເຄື່ອງດຽວກັນນີ້ລະ ມັນຈັ່ງດີ. ເອີ ມີເງິນເຕີມ ຂ້ອຍກໍເລີຍບໍ່ໃຊ້ ບໍ່ຊື້. ນີ້ຄ່ະເບີໂທເດີ ເດີ. ຈຳບໍ່ໄດ້ວ່າຊັ້ນຕິເດ້ຄ່ະ ຄິດໄວ້ຫັ້ນ. ໂອ້ຍ ຍ່າເຮັດແລ້ວເຕີ. ເອົ້າ ຊຸມໃໝ່ບໍ່ຕ້ອງເຮັດຫຍັງ. ອັນນີ້ເຂົາເຮັດສະເພາະສິດຊຸມເກົ່າ ຊຸມທີ່ໄດ້ຢູ່ແລ້ວ. ເອີ ເອົ້າ ມຶງກໍມາທັກທາຍກູເດ້. ຊິໄດ້ຫຍັງຈັ່ງໃດ ບອກໃຫ້ໄປຊື້ຊິມມາເຮັດ ອັນເອົາເງິນຄົນ 4000 ມັນກໍບໍ່ໄປຊື້ມາ ເອົາມາໃສ່ເຄື່ອງແຫວວກໍໄດ້. ເອົາ ເຮົາຫຍັງ ເຮົາຫຍັງຕົວເລັກ ເຮົາຫຍັງ ເຮົາຫຍັງຕົວເລັກ. ເມື່ອກ່ອນມັນກໍຕ້ອງລົງບຸ້ງ ເມື່ອກ່ອນກໍໄດ້ ຮູ້ຈັກແຕ່ເອົາເງິນມາໃຊ້. ເອີ ໂອ້ ເຂົາໃຫ້ຮອດວັນທີ 12 ເດີ ເອີ 22 21 22 ເດີ. ບໍ່ເປັນຫຍັງ ເອົາເບີເຮົາກໍໄດ້. ເອີ ແຕ່ວ່າຄັນໄດ້ເບີເຂົາມັນກໍແຮ່ງແຕ່ຊິດີ. ອະໄລ ອະໄລຕົວເລັກ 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 ອະໄລຕົວເລັກ. ຂ້ານ້ອຍສອງໂຕ ໂອ້ຍ ກິນເຂົ້າເທື່ອໃດກໍບໍ່ຮູ້ຈັກພໍ. ກໍບໍ່ຄືລີໃບມັນອອກບັກອັນຍາ ຢ້ານມັນຕົ້ນນ້ອຍ. ເອົາ ມັນກ່ຽວ ຢາກໃຫ້ມັນຕົ້ນໃຫຍ່. ເຈົ້າຢາກໃຫ້ມັນຕົ້ນໃຫຍ່ ເຈົ້າຕ້ອງກຽນມັນ. ມັນຊິຕົ້ນອ້ວນ ຖ້າມັນສູງຂຶ້ນໄປ ເຈົ້າກໍກິນຍາກຄືເກົ່າ. ນັ້ນຕົວະ ຢາກໃຫ້ມັນຕົ້ນສູງນະ ໝາຍຄວາມວ່າຢາກໃຫ້ມັນເປັນຮົ່ມ ບໍ່ໄດ້ຢາກກິນມັນ. ວ້າຍ ເວົ້າເປັນຕາຊັງແທ້. ບໍ່ຢາກໃຫ້ໄປກິນມັນ ຢາກໃຫ້ມັນເປັນຮົ່ມມັນນີ້. ຢາກໃຫ້ມັນຕົ້ນໃຫຍ່ໆ ຄືຕົ້ນສຳສານີ້. ມັນກໍສູງຫຼາຍກວ່ານັ້ນ ມັນກໍບໍ່ແມ່ນຕົ້ນບັກອັນນີ້ ມັນບໍ່ແຂງແຮງເດ້. ຕິ ມັນຕ້ານລົມບໍ່ໄດ້ ມັນຫັກໄວ. ເຈົ້າວ່າມັນຊິດີຕິ ມັນຊິໄປລົ້ມໃສ່ເຮືອນເພິ່ນນຳແດ່. ມັນກຽນມັນລົງ ມັນກໍຊິ ເຫັນຢູ່ພູວ່າຊັ້ນ ມັນລີເອງ. ຕິ ບໍ່ເຫັນແລ້ວ. ມັນອັນອ່ອນ ຕົ້ນມັນກອບ ມັນອ່ອນ. 061 210 3060 061 210 3060. ນະ ອັນນີ້ພໍໄດ້ກິນຢູ່ສອງໄຮ່ ບໍ່ໄດ້ເຂົ້າຫຼາຍດອກ ໄດ້ 10 ຖົງ. ໄດ້ຂຶ້ນທະບຽນກະເສດບໍ່ບັດນີ້? ໄດ້ຂຶ້ນ ພໍ່ໃຫຍ່ຈິດນະ ເຈົ້າຂອງທະບຽນກະເສດ. ເອີ ມັນແຍກກັນຜົວເມຍ ດຽວນີ້ບໍ່ໄດ້ລວມກັນແລ້ວ. ນັ້ນແຫຼະ 2 ໄຮ່ ເມຍກໍເປັນເມຍກະເສດ ຜົວເປັນກະເສດກອນ. KT 2861. ຂ້ອຍວ່າ ໂອ້ ຊິໄປລົງທະນາຄານ ຊິເປັນຈັ່ງໃດ ນາງຂ້ອຍກໍຕ້ອງມາຄືນຮອດເຈົ້າພໍດີນະ. ອ້າວ ປ້າແບວຕ້ອງເຮັດໄດ້ວະ ໄປຫາລາວກ່ອນ ໄປຖາມລາວກ່ອນຊັ້ນດອກ. ເອີ ກິນມັນໄດ້ໄປກຽນຢູ່ນະ ດຽວນີ້ ມັນໄດ້ໄປລູດເຂົ້າບ້ານມະນຸດໄປເນາະ. ໄດ້ຊື້ເຂົ້າ. ເອີ ເງິນພັນໄດ້ບໍ່? ນີ້ລະ ເງິນພັນນະເຂົ້າແລ້ວລະ. ບັດນີ້ກາງເດືອນຊິອອກຂອງເຈົ້າຂອງບັດນີ້. ເອີ ຕົ້ນເດືອນຂອງພໍ່ໃຫຍ່ຈິດ ອັນຊຸເດືອນນີ້ລວມບັດສອງບັດ ເຕີມເງິນ ເພີ່ມເງິນອີກ 600 ໄດ້ເຂົ້າຖົງໜຶ່ງ. ເອີ ມີແຕ່ຊື້ເຂົ້າກິນ ບໍ່ໄດ້ໄປແນວອື່ນ ຂອງໃຊ້ຫາເງິນສົດຊື້ເອົາ. ຂອງໃຊ້ ຕົ້ນອີ່ຫຍັງ? ຢູ່ໃສ? ຮະ? ໂອ້ຍ ມັນກໍ ເຈົ້າເວົ້າເຈົ້າ ດຽວນີ້ມັນໝົດສະໝອງ ມັນສັ່ງງານຫຼາຍແລ້ວລະ. ມັນເປັນຈັ່ງໃດ? ມັນໄປນຳເຫຼົ້າໝົດແລ້ວ ມັນໄປນຳເຫຼົ້ານຳຢາໝົດແລ້ວ. ເລື່ອຍລາວແທງບໍ່ໄດ້ຕົວະ ລາວຫາຄົນຢູ່. ຕົ້ນໄມ້ໃຫຍ່ນະ ເລື່ອຍລາວແທງບໍ່ໄດ້. ອັນຕົ້ນຂອງຍາຍດາວຫັ້ນນະ ເຂົາກໍວ່າແຕ່ພູເຂົາ ລາວໄປຈ້າງໄວ້ ເຂົາກໍວ່າເຂົາຄ້າງງານເຮັດບ້ານຢູ່ ເຂົາລໍໄດ້ບໍ່ ເຂົາວ່າຈັ່ງຊີ້. ຢ່າ ຢ່າ ຢ່າລູກ ຢ່າ. ອ້າວ ຮຽບຮ້ອຍຈ້າ. ໂອເຄ ຂອບຄຸນຄ່ະ ຈັກບາດ. ບໍ່ເປັນຫຍັງ ຂອບຄຸນຄ່ະ. ເຮັດບັດປະຊາລັດ ເຮັດບັດ ເຈົ້າເຄີຍໄດ້ບໍ່? ບໍ່ ບໍ່ໄດ້ ຢ່າຟ້າວ ພວກລູກຄ້າໃໝ່ຍັງບໍ່ທັນໄດ້ເຮັດ. ພວກອັນນີ້ເຂົາເຮັດສະເພາະລູກຄ້າເກົ່າຢູ່. ມາເຮັດຂອງສັນເກົ່າ. ຕາມຂ່າວອະ ຕາມຂ່າວກໍຄືພວກທີ່ບໍ່ທັນໄດ້ເປັນບັດປະຊາລັດ ເຂົາຊິດຶງຂໍ້ມູນໄປຕວດສອບເອງ. ແຕ່ບາງຂ່າວກໍໄດ້ຍິນວ່າເຂົາລໍເຮັດກຸ່ມເກົ່າເບິດກ່ອນ ແລ້ວກຸ່ມໃໝ່ຈັ່ງເຮັດທີຫຼັງ. ເຂົາຄືວ່າເຮັດໄປພ້ອມ. ບໍ່ ເຂົາໃດວ່າ? ເຂົາໃນໂທລະທັດ. ໂອ້ຍ ຟັງໂທລະທັດຊຸມື້. ເຈົ້າສັງມາຟັງໂທລະທັດຜິດບ້ານຜິດເມືອງໝູ່ແທ້ບັດນີ້. ມັນເບິດເຂດກ່ອນ ສະມາຕໍ່ບັດໄວ້ ຕໍ່ໄວ້ເນຍ ມັນ ວັນທີ 21 ເນຍ. ວັນທີ ອັນ ວັນທີ 21 ນີ້ 4 ເຖິງວັນທີ 21 ນີ້ຄືຊຸມໃໝ່. ໂອ້ ຊຸມເກົ່າ ຄືຊຸມເກົ່າ ເວົ້າຜິດ. ເບິ່ງໜຶ່ງເວົ້າໃໝ່ດູ ວ່າຊຸມໃໝ່ເດ້. ໂອ້ ດຽວໄປເອົາຂອງລູກມາກ່ອນ ມັນທັນ ມັນຊິໄປເຮັດງານກ່ອນ ຊິໄປຂັບລົດໄຖກ່ອນ. ມັນບໍ່ເຮັດໄດ້ດອກ ມັນແມ່ບໍ່ແລ່ນ. ຂຽນເບີມັນມາກໍໄດ້ເດີ ຄັນຮູ້ຈັກມັນນະ. ເບີມືຖືກັບບັດປະຊາຊົນມາ. ດຽວຊຸມໃໝ່ຫາໄດ້ເລື່ອງລາວໃໝ່ຈັ່ງໃດ ດຽວຊິແຈ້ງຂ່າວດອກ.